ເຮັດຫຍັງເຖົ້າ? ເບິ່ງອັນນີ້ ອ້າຍເພັດ. ໂອ້ຍ ຂ້ອຍງົງຂະໜາດເລີຍວ່າມື້ວານນີ້ເຖົ້າ. ງົງຫຍັງອີກ? ຄິດບໍ່ຕົກເລີຍວ່າເຮັດຈັ່ງໃດ ເພາະວ່ານີ້ແຫຼະ ມັນເປັນງົງໆຢູ່ເຖົ້າ. ຂ້ອຍຄິດບໍ່ອອກເລີຍແໝ. ມື້ວານນີ້ ຂ້ອຍໄປລ້າງແອກັບໝູ່ສາມຄົນ ໄດ້ເງິນມາທັງໝົດ 1,700 ເຖົ້າ. 1,700 ແລ້ວຕ້ອງແບ່ງກັນເດ້ບັດນີ້ ແມ່ນບໍ່ລະ? ເພາະວ່າໄປເຮັດງານຊ່ວຍກັນ ມັນກໍຕ້ອງແບ່ງກັນມາ. ເງິນ 1,700 ແບ່ງກັນສາມຄົນ ແບ່ງບໍ່ລົງໂຕເຖົ້າ. ຂ້ອຍງົງຂະໜາດເລີຍ. ໂອ້ ເຈົ້າມີເງິນໃຫ້ຢືມຈັກບາດບໍ່? ໂອ້ຍ ຂ້ອຍຊິລອງແບບວ່າຄິດເບິ່ງນະ ຂ້ອຍຊິລອງຄິດເບິ່ງນະ. ຢືມຈັກບາດແມ່ນບໍ່? ເອີຍ ບໍ່ແມ່ນຫຼຽນບາດ ເງິນ 1,700 ຢືມເອົາມາວາງເບິ່ງນີ້ນາ ວ່າມັນແບ່ງຈັ່ງໃດ ສາມຄົນມັນແບ່ງບໍ່ລົງໂຕນະ ມີບໍ່? 1,700 ຊິບໍ່ໄວ້ໃຈແລ້ວເດີບາດນີ້. ໂອ້ຍເນາະ ກໍຢືມສາກ່ອນ ເຮັດໃຫ້ຂ້ອຍໄດ້ຄາຍສົງໄສນີ້ນາ. ເທົ່າໃດກໍ? 1,700 ເຖົ້າ. ໂອ້ ງົງໆຂະໜາດເລີຍ ຄືເປັນຈັ່ງຊີ້ ເພາະວ່ານີ້ແຫຼະ ຂ້ອຍກໍວ່າຂ້ອຍສະໝອງດີຢູ່ເດ້ ແຕ່ວ່າແບ່ງຈັ່ງໃດກໍແບ່ງບໍ່ລົງໂຕແມ່ເຖົ້າ. 3 14 15 15 ມັນຕ້ອງ 17 ເດ້ເຖົ້າ. 16 17. ແມ່ນ 17 ເບິ່ງເດີ ສົມມຸດວ່າມື້ວານນີ້ແບ່ງຄົນລະ 500 ແບ່ງຄົນລະ 500 ເຮັດເປັນສາມກອງເນາະ ແມ່ນບໍ່? ນີ້ 500 ມານີ້ ນີ້ ແລ້ວ 200 ນີ້ ຂ້ອຍງົງວ່າ 200 ນີ້ ມັນບໍ່ລົງໂຕ ມັນກໍໄດ້ຜູ້ລະ 500 ໜຶ່ງ ແລ້ວ 200 ນີ້ລະ ມັນບໍ່ລົງໂຕ ເຮັດຈັ່ງໃດຊັ້ນນີ້ດຽວນີ້ນະ? ຫຶ? ເຈົ້າງົງບໍ່? ຮະ? ງົງນີ້ເນາະ ແມ່ນບໍ່? ເນີ້ຍ ຂ້ອຍບໍ່ເຂົ້າໃຈເລີຍ. ເອະ ຫຼືວ່າເຮົາຕ້ອງເອົາ 200 ນີ້ເຂົ້າກະເປົາແມ່ນບໍ່? ເອົາເຂົ້າກະເປົາແລ້ວ ໃຫ້ແບ່ງກັນຜູ້ລະ 500 ແມ່ນບໍ່? ບາດນີ້ແມ່ນບໍ່? ເອີ ບາດນີ້ລົງໂຕດີເນາະ ແມ່ນບໍ່? ເຈົ້າວ່າລົງບໍ່? ທໍ່ກັນເລີຍ. ທໍ່ກັນແມ່ນບໍ່? ຜູ້ລະ 500 ທໍ່ ຜູ້ລະ 500 ທໍ່ກັນນີ້. ເອີ ແມ່ນອີ່ຫຼີເຖົ້າ. ຂ້ອຍເຂົ້າໃຈແລ້ວ ຂ້ອຍເຂົ້າໃຈແລ້ວເຖົ້າ. ເຂົ້າໃຈອີ່ຫຼີເດ້ນີ້. ໂອ້ຍ ຂອບໃຈຫຼາຍໆ ຂອບໃຈຫຼາຍ. ຄັນບໍ່ມີເຈົ້ານີ້ຂ້ອຍງົງ ຂ້ອຍງົງ ຂ້ອຍຄິດອອກແລ້ວເຖົ້າ. ເອີ ຄິດອອກແລ້ວບາດນີ້. ໂອ້ຍ ຫາມຶງເອີຍ ກູຄິດຕັ້ງດົນ ຂ້ອຍຄິດຕັ້ງດົນ ຂ້ອຍບໍ່ເຂົ້າໃຈແມ່ນເຖົ້າ. ໂອ້ຍ ຂອບໃຈຫຼາຍເຖົ້າ. ໂອ້ຍ ຄັນບໍ່ມີເຈົ້ານີ້ຂ້ອຍງົງ ງົງ ງົງຄັກ. ແລ້ວໄປນີ້ ແລ້ວ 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 ຂ້ອຍຮູ້ແລ້ວບາດນີ້. ບໍ່ມີຫຍັງແລ້ວ ຮູ້ເລື່ອງເລີຍບາດນີ້. ໂອເຄ ໂອເຄ. ຮູ້ເລື່ອງແລ້ວແມ່ນບໍ່? ຄັນບໍ່ມີເຈົ້ານີ້ຂ້ອຍງົງອີກດົນ. ເຈົ້າກໍຊິຄິດມາກຢູ່ຕິ? ຄິດລະເນາະ ຂ້ອຍນອນບໍ່ຫຼັບເດ້ເຖົ້າ. ມັນໄດ້ບໍ່ທໍ່ກັນໄງ ແມ່ນບໍ່ລະ? ເອີ ມັນ ເອົາ ທໍ່ກັນແລ້ວບໍ່? ທໍ່ກັນແລ້ວ ດຽວ ຂ້ອຍ ສະຫຼຸບໄດ້ຜູ້ລະ 500. ແມ່ນ ຜູ້ລະ 500. ເອີ ດຽວຂ້ອຍໄປເຮັດງານກ່ອນເດີເຖົ້າເດີ. ໂອ້ຍ ເຂົ້າໃຈແລ້ວ ເຂົ້າໃຈແລ້ວ. ດຽວ ຜູ້ລະ 500 ກໍເປັນ 1,500 ຜູ້ລະ 500 ກໍເປັນ 1,500 ແຕ່ວ່າລາວເອົາເງິນນຳຂ້ອຍໄປ 1,700 ແລ້ວຂ້ອຍຄືໄດ້ຄືນ 1,500 ແລ້ວມັນໄປໃສລະອີກ 200 ບາດທີນີ້? ໂອ້ຍ ບັກເຖົ້າ ໂອ້ຍ ກໍສະຫຼາດຄັກໂພດ ເຫັນວ່າກໍໄດ້. ໂອ້ຍ ເວົ້າໃຫ້ເຮົາເຄີ້ມ ເຄີ້ມນຳ ບັດສຸດທ້າຍເອົາເງິນ 200 ເຮົາໄປຈ່ອຍ. ໂອ້ຍ ວ່າມຶງເອີຍ ຄັນມາຫົວດີແທ້ເນາະ ແຕ່ນ້ອຍໆ ຍາວອີຫຍັງປ້ອນເຂົ້າເນາະ ມາສະຫຼາດຄັກສະຫຼາດແນ່ແທ້ເນາະ ຜົວຂ້ອຍນີ້ເນາະ. ໂອ້ຍ ສຸດທ້າຍກໍເອົາຂອງຂ້ອຍໄປອີກ 200 ມາສູນແທ້ເນາະ.